सरस्वतीं व्यासं ततो जयमुदीरयेत्। मूकं करोति वाचालं पङ्गुं लङ्घयति गिरिं यत्कृपातमहं वन्दे परमानन्दमाधवम्। ଯଦୁରାଜ ଉଗ୍ରସେନଙ୍କ ନିର୍ଦ୍ଦେଶରେ ଭୃତ୍ୟଗଣ ଶାମ୍ବ ଗର୍ଭୋତ୍ପନ୍ନ ଲୌହ ମୂଷଳଟିକୁ ଚୂର୍ଣ୍ଣ କରି ସେହି ଲୌହ ଚୂର୍ଣ୍ଣ ଓ ଚୂର୍ଣ୍ଣାବଶିଷ୍ଟ ଲୌହଖଣ୍ଡକୁ ସମୁଦ୍ରକୁ ନିକ୍ଷେପ କରିଦେଲେ। ଗୋଟିଏ ମାଛ ସେହି ଲୌହଖଣ୍ଡକୁ ଗ୍ରାସ କଲା। ଆଉ ଲୌହ ଚୂର୍ଣ୍ଣ ତରଙ୍ଗାଘାତରେ ସମୁଦ୍ର ତୀରରେ ସଂଲଗ୍ନ ହୋଇ ଏରକା ବନରେ ପରିଣତ ହୋଇଗଲା। ଏଣେ ଜାରାଶବର ମତ୍ସ୍ୟ ଗର୍ଭଗତ ଲୌହଖଣ୍ଡଟି ପାଇ ତାହାକୁ ନିଜ ଶରର ଅଗ୍ରଭାଗରେ ସଂଯୋଜିତ କଲା। ଶ୍ରୀକୃଷ୍ଣ ବ୍ରହ୍ମଶାପ ବିଷୟରେ ଅବଗତ ହେଲେ। ବସୁଦେବ ଉବାଚ ତାହା ଶୁଣିତେ ମୋର ଇଚ୍ଛା, ଉଚ୍ଚଇ କହ ଧର୍ମ ଦୀକ୍ଷା। ଯେ ଧର୍ମ କଥନ ଶ୍ରବଣ, ସକଳ ଭୟ ନିବାରଣ। ପୂର୍ବେ ମୁଁ ତପ ଯୋଗ ବଳେ, ସେବିଲି ବିଷ୍ଣୁ ପାଦ ମୂଳେ। ବିଷ୍ଣୁ ଯାଚିଲେ ମତେ ବର, ମୋର ଅଦୃଷ୍ଟ ବଳିୟାର। ମୋକ୍ଷ ନ ମାଗି ପୁତ୍ର କାମେ, ପଡ଼ିଲି ମାୟା ମୋହ ଭ୍ରମେ। ଏବେ ଉପାୟ ତୁମ୍ଭେ କର, ଯେମନ୍ତେ ତୁଟେ ଭ୍ରମ ମୋର। ବସୁଦେବର ବାକ୍ୟ ଶୁଣି, ମନ ଆନନ୍ଦେ ବ୍ରହ୍ମ ମୁନି। ନାରଦ ଉବାଚ बोलंती शुण जदुबीर, धन्य वचन ए तोहर। तो चित्त भागवत धर्मे, कल्पिला पूर्व पुण्य कर्मे। शुण से धर्मर महिमा, के कही पारे गुण सीमा। पूर्वे जे विदेह मंडले, निमि राजार यज्ञ काले। दिव्य पुरुष नव ऋषि, मिलिले यज्ञ शाळे आसी। से नव ऋषि महाजन, शुण हे ताहांक विधान। ब्रह्मार शरीर संभव, जे मनु नाम स्वयंभुव। तार तनय प्रिय व्रत, सुगुण साधु सुचिवंत। प्रिय व्रतर सुत जेहि, अग्निध्र बोली नाम होई। अग्निध्र सुत नाभि नाम, सुंदर सर्वगुण धाम। वृषभ ताहार कुमार, से विष्णु अंशे अवतार। तार महिमा गुण जेते, अंत के करु त्रिजगते। अशेष महिमा जाहार, भरत ताहार कुमार। सतेक पुत्रे श्रेष्ठ सेहि, अपरे उन्नत भाई। सकले वेद विद्यासार, पवित्रमय कले बर। भरत थाई पुण्य कर्मे, भारत भूमि जार नामे। भुवने राज भोग भुंजी, बने पशिला राज्य तेजी। तपे तशिला भावग्राही, जाति स्मर से जन्म होई। एमन्ते तिनी जन्म अन्ते, पशिला विष्णु पाद गते। अशेष दुख नाश गला, जन्म मरण निस्तरिला। आर जे उन्नत भाई, तांक महिमा शुण तुहि। ताहांक मध्ये नव सुत, साधु सुगुण बलवंत। कोइले नव द्रुपे राजा, सुखे पालिले जन प्रजा। एक अधिके अशी सुते, वेद अभ्यासी दृढ़ चित्ते। तपे आराधी नारायण, जगते होइले ब्राह्मण। शेष जे नव सुत थिले, निर्गुण जोग अभ्यासिले। से आत्मज्ञानी साधु धीर, जटा विभूति दिगंबर। मित्र ऐरी पक्ष सम, शुण हे ताहांकर नाम। से कवि हरि अंतरिक्ष, ए तिनि ज्ञाने ध्याने दक्ष। प्रबुद्ध जे पिपलायन, षष्ठरे आविर्होत्र नाम। द्रुमिर चमस ए दुई, कर भजन नव भाई।
ଗନ୍ଧର୍ବ ମିଳେ ଯକ୍ଷ କିନ୍ନରର ସାତଳେ ଶିବ ସୁର ଭିପୁରେ ଥାନ୍ତି ବ୍ରହ୍ମାର ଭୁବନେ ମିଳନ୍ତି ଏ ଆଦି ନାନା ଦେଶ ପୁରେ ଭ୍ରମନ୍ତି ନବ ସହୋଦରେ ସେ ନବ ମୁନି ଏକ ଦିନେ ମିଳିଲେ ନିମି ଯଜ୍ଞ ସ୍ଥାନେ ତାହାଙ୍କୁ ଯଜ୍ଞଶାଳେ ଦେଖି ଜନକ ଆସନ ଉପେକ୍ଷୀ ଦେଖିଲେ ଦିବ୍ୟ ତେଜମୟ ରବି ଶଶାଙ୍କ ସମନୋହେ ଅଗ୍ନି ଯେ କୁଣ୍ଡ ମଧ୍ୟରେ ଥିଲେ ବିପ୍ରଙ୍କ ସଙ୍ଗତେ ଉଠିଲେ ଜାଣିଲେ ବିଦେହ ରାଜନ ଏ ସର୍ବେ କୃଷ୍ଣ ପରାୟଣ ଆନନ୍ଦ ମନେ ନୃପବର ପୂଜିଲେ ମୁନିଙ୍କ ପୟର ପ୍ରଣାମ କରି ତାଙ୍କ ପାଦେ ଆସନେ ବସାଇ ଆନନ୍ଦେ ଦେଖଇ ରୂପ ତାହାଙ୍କର ଯେସନେ ବ୍ରହ୍ମାଙ୍କ କୁମର କର ଯୁଗଳ ଶିରେ ଦେଇ ବୋଲଇ ନିସ୍ତରିଲି ମୁହିଁ ତୁମ୍ଭ ଚରଣ ଯୁଗ ଦେଖି ନିର୍ମଳ କଲି ଚର୍ମ ଆଖି ତୁମ୍ଭେ ଯେ ନବ ବିପ୍ରବର ନିଶ୍ଚୟ କୃଷ୍ଣ ଅନୁଚର ସଂସାରେ ତୁମ୍ଭର ଭ୍ରମଣ ଅଶେଷ ଲୋକ ପରିତ୍ରାଣ ଏ ଯେ ମନୁଷ୍ୟ କଳେ ବର ଦୁର୍ଲଭ କ୍ଷଣିକ ଭଙ୍ଗୁର ତଥାପି ମନୁଷ୍ୟ ଶରୀରେ ଯେ ଭଜେ ଗୋବିନ୍ଦ ପୟରେ ତାହାଙ୍କୁ ଦେଖନ୍ତି ଯେ ପ୍ରାଣୀ ତରନ୍ତି ଭବ ତରଙ୍ଗିଣୀ କ୍ଷଣେ ନିମିଷେ ଲାଭେଲେ ସେ ଯେବେ ସେ ସାଧୁ ଜନ ପାଶେ ଚିତ୍ତେ ଚିନ୍ତଇ କୃଷ୍ଣ ଭାବ ତାହାକୁ ବୋଲି ନିଧି ଲାଭ ସେ ଲାଭ ତୁମ୍ଭର ବଚନ ମୁଁ ଯେବେ ଶୁଣିତେ ଭଜନ ଯେ ଧର୍ମ ଆଚରଣେ ପ୍ରାଣୀ ନିଶ୍ଚେ ଲଭନ୍ତି ଚକ୍ର ପାଣି ସେ ହରି ତାଙ୍କ ବସି ଥାଇ ଏ ମାୟା ତାଙ୍କୁ ନ ଲାଗଇ ଏ ମନ୍ତେ ନିମି ବାକ୍ୟ ଶୁଣି ବୋଲନ୍ତି ନବ ମହାମୁନି ଶୁଣ ହେ ରାଜା ଏକ ଚିତ୍ତେ ଯାହା କହିଲେ ଭାଗବତେ କବି ଉବାଚ কবি বলন্তি রায় শুণ যে ভাগবত ধর্ম গুণ নানা প্রকারে হরি পাদে যাহার চিত্ত অপ্রমাদে ভজই জানি বিষ্ণু মায়া সে হরি তারে করে দয়া বিষ্ণুর অভয় চরণ মঙ্গল কুশল কারণ অশেষ দুঃখ নাশ করে যে নিত্য কৃষ্ণ নাম ধরে দেহ সম্পদ দ্বারা সুত এড়ে মোহিত যার চিত্ত কাম সংকল্প দিনে দিনে বড়ই বিষয় চিন্তনে মায়ারে মন অগোচরে ভ্রমই অশেষ প্রকারে কৃষ্ণর অভয় চরণ অশেষ দুঃখ নিবারণ হরি চরণ লাভ অর্থে নানা উপায় শাস্ত্র গতি যাহা কহিলে চক্রধর সে ভাগবত ধর্মসার ভাবে অভাবে মনে গুণী মূর্খ হি তরে যাহা শুনি এড়ে যে চিন্তে কৃষ্ণ পাদ তাহাকু ন লাগে প্রমাদ